దీవించావే సమృద్ధిగా నీ సాక్షిగా కొనసాగమని, ప్రేమించావే నన్ను ప్రాణంగా, నీ కోసమే నన్ను బ్రతకమని. దారులలో ఎడారులలో సెలయేరులై ప్రవహించుమయా, చీకటిలో కారు చీకటిలో అతి స్తంభమైనను నడుపుమయా. దీవించావే సమృద్ధిగా నీ సాక్షిగా కొనసాగమని, ప్రేమించావే నన్ను ప్రాణంగా, నీ కోసమే నన్ను బ్రతకమని. Many more happy returns of the day, Brother Lucas. I thank God for giving an elder brother, Brother Lucas, and I thank God and thank you, brother, for your great concern and love and prayers and encouragement and your challenging life and your examples for us. I thank you, brother, for your great prayers towards all brothers and sisters, towards our family also. Thank you, brother, and may God bless you, brother. Thank you. And may God give good health to you. Thank you, brother. Wish you happy birthday, Lucas uncle. May God bless you. ಲೂಕಾಸ್ ಅಂಕಲ್ ಬಗ್ಗೆ ಹೇಳ್ಬೇಕಂದ್ರೆ ನಿಜವಾಗ್ಲೂ ನಮ್ಮ ಯವನಸ್ಥರಿಗೆಲ್ಲ ಎಷ್ಟೋ ಒಂದು ಎಕ್ಸಾಂಪಲ್ ಆಗಿ ಒಂದು ಮಾದರಿಯಾಗಿದ್ದಾರೆ. ನಾವು ಯಾವ ವಿಷಯದಲ್ಲಿ ಸೋತೋಗಿದ್ದೀವಿ ಬಿದ್ದಿದ್ದೀವಿ ಎಂಬುದಾಗಿ ನಮ್ಮ ಒಂದು ಮುಖವನ್ನು ನೋಡಿ ಅಂಕಲ್ ಹೇಳ್ತಿದ್ರು, ನಮ್ಮನ್ನು ಎಚ್ಚರಪಡಿಸ್ತಿದ್ರು ಮತ್ತು ಬಲಪಡಿಸ್ತಿದ್ರು. ಆ ವಿಷಯದಲ್ಲಿ ಕೂಡ ನಾವು ಎಷ್ಟೋ ವಿಷಯದಲ್ಲಿ ಎಂಕರೇಜ್ ಹೊಂದಿದ್ದೀವಿ. ಅಂಥ ಒಂದು ಒಳ್ಳೆಯ ಅಂಕಲನ್ನು ನಮಗೆ ಕೊಟ್ಟಿದ್ದಕ್ಕಾಗಿ ನಾನು ದೇವರಿಗೆ ಸ್ತೋತ್ರ ಹೇಳ್ತೀನಿ. ನಿಜವಾಗ್ಲೂ ಕೂಡ ನಮ್ಮ ಕುಟುಂಬದ ವಿಷಯದಲ್ಲೂ ಕೂಡ ಎಷ್ಟೋ ಕಾಳಜಿಯಿಂದ ನಮ್ಮನ್ನು ಗಮನಿಸ್ತಿದ್ದಕ್ಕಾಗಿ ನಾನು ದೇವರಿಗೆ ಸ್ತೋತ್ರ ಹೇಳ್ತೀನಿ. ಇಂಥ ಒಂದು ಒಳ್ಳೆಯ ಅಂಕಲನ್ನು ಕೊಟ್ಟಿದ್ದಕ್ಕಾಗಿ ನಾನು ದೇವರಿಗೆ ಸ್ತೋತ್ರ ಹೇಳ್ತೀನಿ. ಅವರಿಗೊಂದು ಒಳ್ಳೆಯ ಆರೋಗ್ಯ ಬಲವನ್ನು ಕೊಡಲಿಕ್ಕಾಗಿ ಕೂಡ ನಾನು ದೇವರ ಹತ್ರ ಕೇಳ್ಕೊಳ್ತೀನಿ. ಆಮೇಲೆ నువ్వే లేకుండా నేనుండలేను యేసయ్యా, నీ ప్రేమే లేకుండా జీవించలేను నేనయ్యా. నా ఒంటరి పయనంలో నా జంటగా నిలిచావే, నే నడిచే దారుల్లో నా తోడే ఉన్నావే. నా ఒంటరి పయనంలో నా జంటగా నిలిచా. ஆஃப் த டே டியர் பிரதர் லூக்கஸ், தேங்க்யூ பிரதர். நிறைய விஷயங்கள் ஆக்சுவலாக நம்ம முன்னால் கற்றுருக்குறோம். உண்மையாகவே உங்களோட அந்த எப்போவுமே அந்த உற்சாகத்தோடு இருக்கிறத வந்து நாங்கள் உண்மையாக மறக்கவே முடியாது. ஏன்னா நிறைய சமயத்தில் நாங்கள் பார்த்துருக்கோம், எங்களுக்குள்ள நிறைய ப்ராப்ளம் வந்த போடும் நாங்களாம் சோர்ந்து போயிடுவோம். பட் உங்கள்கிட்ட நான் எவ்வளோ டைம் பார்த்துருக்கேன், எப்போவும் அந்த ஒரே மாதிரி அந்த சந்தோஷமாக ஹாப்பியாக அதாவது கிறிஸ்துவுக்குள் வந்துட்டு அந்த சந்தோஷமான வாழ்க்கையை வந்து நீங்கள் எங்கேயும் விட்டு கொடுக்காம எங்களுக்கு ஒரு பெரிய எக்ஸாம்பிளாக ஒரு ஆளுக்கு ஒரு தகப்பனாக எங்கள் எல்லாருக்கும் இருக்கிறதுக்காக நான் ரொம்ப நன்றி செலுத்துகிறோம். குடும்பமாய் இன்னொரு முறை வந்துட்டு மெனி ஒரு ஹாப்பிட்டன்ஸ் சாப்பிட்டு ಥ್ಯಾಂಕ್ ಯು. ದೇವರ ಪರಿಶುದ್ಧ ನಾಮಕ್ಕಾಗಿ ಸ್ತೋತ್ರವಾಗಲಿ. ದೇವರು ಮಾಡಿದಂಥ ಎಲ್ಲ ಉಪಕಾರಗಳಿಗೆ ನಾನು ದೇವರಿಗೆ ಸ್ತೋತ್ರ ಹೇಳ್ತೀನಿ. ಲೂಕಸ್ ಬ್ರದರ್ ನನಗೆ ಸುಮಾರು ಒಂದು 23 ವರ್ಷದಿಂದ ಅವರು ಪರಿಚಯ ಇದೆ.
ಬ್ರದರ್ ನನಗೆ ಯಾವಾಗಲೂ ನನಗೆ ಒಂದು ಮಾದರಿಯಾದ ಒಂದು ಜೀವಿತದಲ್ಲಿ ನಾನು ಅವ್ರನ್ನ ಇಟ್ಕೊಂಡಿದ್ದೆ. ಬ್ರದರು ನಾನು ಯವನಸ್ಥನ ಇರುವಾಗಲೇ ಅವರು ಕೂಡ ಬ್ರದರ್ ಪರಿಚಯ ಆಗುವಾಗ ನನಗೆ ಭಾಳ ಅವರು ಹೆಲ್ಪ್ ಮಾಡಿದರು. ಒಂದು ಯೌವನದಲ್ಲಿ ಹೆಂಗೆ ಇರಬೇಕು ಅನ್ನೋದನ್ನು ಕೂಡ ನಾನು ಬ್ರದರ್ ಮುಖಾಂತರ ಭಾಳ ದಿನ ನಾನು ನೋಡಿ ಕಳ್ಕೊಂಡೆ. ಆವಾಗ ಬ್ರದರ್ ಕೂಡ ಇಷ್ಟು ವರ್ಷಗಳ ಕಾಲ ದೇವ್ರನ್ನ ಅವ್ರನ್ನ ನಡೆಸ್ಕೊಂಬಂದರು. ಆವಾಗ ಬ್ರದರು ನಾನು ಯಾವಾಗೆಲ್ಲ ನಾನು ಬ್ರದರನ್ನ ಸಂಧಿಸ್ತೇನಲ್ಲ ಆವಾಗೆಲ್ಲ ಕೂಡ ಭಾಳ ಒಂದು ಆತ್ಮಿಕವಾದ ರೀತಿಯಲ್ಲಿ ಬ್ರದರು ನಡ್ಕೊಳ್ಳೋದನ್ನು ನೋಡ್ತಿರ್ತೇನೆ. ಅವರು ಎಲ್ಲರಿಗೂ ಒಂದು ಒಳ್ಳೆ ಒಂದು ಸನ್ನಿವೇಶದಲ್ಲಿ ಹೆಂಗೆ ಇರಬೇಕು ಅನ್ನೋದನ್ನೆಲ್ಲ ಬೇರೆಯವರಿಗೆಲ್ಲ ಹೇಳುವಾಗ ಕೂಡ ಅವರಿಂದ ನಾನು ಎಷ್ಟೋ ವಿಷಯಗಳು ಕಲಿತಿದ್ದೇನೆ. ಅದೇ ಥರ ಅವ್ರನ್ನ ಕೂಡ ದೇವರು ಹೆಚ್ಚೆಚ್ಚಾಗಿ ಇನ್ನೂ ನಡೆಸ್ಬೇಕಾಗಿ ಬೆಳೀತಿದೆ. ದೇವ್ರ ಹತ್ರ ನಾನು ಯಾವಾಗಲೂ ಪ್ರಾರ್ಥನೆ ಮಾಡ್ತೀನಿ. ಆರೋಗ್ಯ ಕೂಡ ಅವರಿಗೆ ಒಳ್ಳೆ ಆರೋಗ್ಯವನ್ನು ದೇವರು ದಯಪಾಲಿಸಲಿ. ಅದೇ ಥರ ಇನ್ನೂ ಕೂಡ ದೇವರಿಗೆ ಅವರಿಗೆ ಸಾಕ್ಷಿಯಾಗಿ ನಿಲ್ಲಂತ ಕೂಡ ನಾನು ಬಯಸ್ತಾ ಇದ್ದೇನೆ. ದೇವರು ಯಾವಾಗಲೂ ಇಷ್ಟು ವರ್ಷಗಳ ಕಾಲ ಅವ್ರನ್ನ ನಡೆಸಿದ್ದಾರೆ. ಅದೇ ಥರ ಮುಂದಿನ ಕಾಲದಲ್ಲಿ ಕೂಡ ದೇವರು ಅವ್ರನ್ನ ಹೆಚ್ಚೆಚ್ಚಾಗಿ ನಡೆಸಲಿ, ಎಲ್ಲರಿಗೂ ಮಾದರಿಯಾದ ಜೀವಿತದಲ್ಲಿ ಜೀವಿಸಲಿ ಅಂತೇಳಿ ಕೂಡ ನಾನು ದೇವರಿಗೆ ಸ್ತೋತ್ರ ಹೇಳ್ತೇನೆ. ಈ ವೇಳೆಯಲ್ಲಿ ಬ್ರದರಿಗೆ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಬ್ರದರ್. ಗಾಡ್ ಬ್ಲೆಸ್ ಯು. Happy birthday, uncle. God bless you. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಬ್ರದರ್. ಗಾಡ್ ಬ್ಲೆಸ್ యು ಬ್ರದರ್. థ్యాంక్ యూ బ్రదర్. Thank you, uncle. నే నడిచే దారుల్లో నా తోడే ఉన్నావే, ఊహలలో నా ఊసులలో నా ధ్యాస పాసవైనావే, శుద్ధతలో పరిశుద్ధతలో నిన్ను పోలి నన్నిల సాగమని దీవించావే. ನಿಮ್ಮ ಪ್ರೋತ್ಸಾಹದ ಮಾತುಗಳಿಗಾಗಿ ದೇವರಿಗೆ ಸ್ತೋತ್ರ. ದೇವರು ನಿಮ್ಮನ್ನು ಆಶೀರ್ವದಿಸಲಿ. Happy birthday, Lucas brother. సమృద్ధిగా నీ సాక్షిగా కొనసాగమని ప్రేమించవే నన్ను ప్రాణంగా, నీ కోసమే నన్ను బ్రతకమని. కొలతే లేదయ్యా నీ జాలి నాపై యేసయ్యా, కొరతే లేదయ్యా సమృద్ధి జీవం నీవయ్యా. నా కన్నీరంతా తుడిచావే కన్న తల్లిలా, కొదువంతా తీర్చావే కన్న తండ్రిలా. నా కన్నీరంతా తుడిచావే కన్న తల్లిలా, కొదువంతా తీర్చావే కన్న తండ్రిలా. ఆశలలో